ମାଇ ଗୋ, ମାଇ ଗୋ, ତମକୁ ଏତକି ସୁନ୍ଦରୀ କିଏ କରିଛେ? ତୋର ବୁଆର କେ ଗଲା ଯେତକି ସୁନ୍ଦରୀ? ଖାଇଲା କେ ଗୋ? ଲମ୍ବୁଡ଼ି କେନ୍ତା ହଇଛେ ତୁମ ବାରିଆଡ଼େ? ହେ ତୁମର ଗୁରା ଗୁରା ଗାଲ ଦୁହିଟା ଲୋଭ ଲାଗୁଛେ। ମାଇ ଗୋ, ମାଇ ଗୋ, ତମକୁ ଏତକି ସୁନ୍ଦରୀ କିଏ କରିଛେ? ତାର ବୁଆ କରିଛେ। ମୋର ମାମୁଁ କରିଛନ୍। ଅଲଗା କିଏ ବୋଲଛ? ହେ, ମୋର ମାମୁଁ କେ ବଟେଇ ଦେଇଛନ୍। କେନ୍ ଠାନ୍ କେ? ଗଗଷ୍ଟ କେ ବଟେଇ ଦେଇଛନ୍। ଇ ପାଉଡର କଜଲ କାହାର ଲାଗି ମାଖୁଛ ବୋଲଛ ଯେ? ଆମର ମାନକର ଲାଗି। କାଁ ହେଲା ଯେ? ଭାଲ ଦେଖବେ କାଁ ବୋଲି କାଁଥି ଲାଗି ସଜେଇ ହଉଛନ୍ ପିଲା? ସତେ କେ? ବାବୁରେ, ହେ ତୁମର ଗୁରା ଗୁରା ଗାଲ ଦୁହିଟା ଲୋଭ ଲାଗୁଛେ। ତୁମର ଗୁରା ଗୁରା ଗାଲ ଦୁହିଟା ଲୋଭ ଲାଗୁଛେ। ମାଇ ଗୋ, ମାଇ ଗୋ, ତୁମେ ଏତକି ସୁନ୍ଦରୀ କିଏ କରିଛେ? ତୋର ଡେବରି ଫାଲ ନଥଟା ଗଛଲ କରୁଛେ। ତୋର କୁଚକୁଚିଆ କଲିଆ ବାଲେ ଗଜରା ସାଜିଛେ। ମାଇ ଗୋ, ମାଇ ଗୋ, ତୁମେ ଏତକି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ତୁମେ ଏତକି ସୁନ୍ଦରୀ କିଏ କରିଛେ? ବାବୁରେ, ମାଇ ଘରେ କାଣା ଭାବୁଛନ୍? କାଁ ବୋଲଛନ୍? ଇଟା ମୋର୍ ଭଞ୍ଜା ମତେ ଭୁର୍ତଉଛନ୍ ବୋଲଛନ୍ କାଁ ସେ। ହେନ୍ତା ଭୁର୍ତାବାର କଥା ନାଇଁ ସେ। ତ କାଣା ହେଇଛେ? ଯେତେବେଲେ ରାବଣ ଆସିକରି ସୀତାକେ ଚୁରେଇ କରି ନେଇଯାଇଛନ୍, ଯେତେବେଲେ ରାବଣ ଆସିକରି ସୀତାକେ ଚୁରେଇ କରି ନେଇଯାଇଛନ୍, ସେନ ଯାଇକରି କାଣା କରିଛନ୍? ବାବୁରେ, ଆଗୋ କେତେ ଦିନ କେତେ ମାସ ମାଇ ଗୋ, ତୁମେ ଲଙ୍କାରେ ରହିଥିଲ ଜାଣ। ଆରେ କେଉଁ ଦିନେ ରାବଣ ଆସି ଗୋ ତୋତେ ହରି ନେଲା, ଆଗୋ କେଉଁ ଦିନେ ଆସି ଗୋ ତୋତେ ହରି ନେଲା। ଆର୍ ଇ କଥାକେ ଶୁନବାକେ ମୋର୍ ମନ ବଲୁଛେ, ଇ କଥାକେ ଶୁନବାକେ ମୋର୍ ମନ ବଲୁଛେ। ମାଇ ଗୋ, ମାଇ ଗୋ, ତୁମେ ଏତ୍କି ସୁନ୍ଦରୀ କିଏ କରିଛେ? ତୋର ଗୁରା ଗୁରା ଗାଲ ଦୁହିଟା ଲୋଭ ଲାଗୁଛେ। ତୋର ଗୁରା ଗୁରା ଗାଲ ଦୁହିଟା ଲୋଭ ଲାଗୁଛେ। ମାଇ ଗୋ, ମାଇ ଗୋ, ତୋକେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ମାଇ ଗୋ, ତୋକେ ଏତ୍କି ସୁନ୍ଦରୀ କିଏ କରିଛେ? ମାଇ ଗୋ, ଯେତେବେଲେ ରାବଣ ଆସିକରି ନେଇଗଲା, ହେ ଲଙ୍କାରେ କେତେ ଦିନ ଥିଲେ, କେତେ ମାସ ଥିଲେ, କେତେ ବର୍ଷ ଥିଲେ, ଇ କଥା ଟିକେ କହ ଆର୍। କାଁ ଦିନେ ଚୁରେଇଥିଲା? କାଁ ହେଲା? କାଁ ଦିନେ ଚୁରେଇଥିଲା କହେବ? କେତେ ଟାଇମ ହଉଥିଲା ରାବଣ ନେଇଥିଲା, ହେଟା ବି କହେବ। କେତେବେଲେ ନେଲା, କେତେବେଲେ ପହଞ୍ଚିଥିଲା ଲଙ୍କାକେ, ସେଟା ବି କହ। କେନ୍ତା ନେଲା ବି କହେବୁ। ଇ ଟ୍ରାକ୍ଟର ଥି ନେଲା କି ବାଇକ୍ ଥି ନେଲା କହେବୁ ନା। ହଁ। ନନୀ ଲୋ, କାଁ ବୋଲଛନ୍ ବାବୁ ଘରେ? ରାବଣ ଯେତେବେଲେ ସୀତାକେ ଚୁରେଇ ନେଇଥିଲା, କେନ୍ ମାସେ ଚୁରେଇଥିଲା, କେନ୍ ଟାଇମରେ ଚୁରେଇଥିଲା, କେନ୍ ଦିନେ ଚୁରେଇଥିଲା, ଆର୍ କେତେ ବରଷ ତକ୍ ରଖିଥିଲା, କେତେ ଦିନ ତକ୍ ରଖିଥିଲା, କେନେ ନେଇକି ରଖିଥିଲା? ରଖିଥିଲା। ଇଟା କହିଲେ ତୁମକେ ଯିବ କେ ବାବୁ? ଆମେ ଯିବାଟା ଦେଖମା ତ। ଆଗ ଯିବା ବେଲେ କହେମୁ। ଏ ଆମର୍ ମନ। କାଁ ତୁମର ମନ ଗୋ? ଯେ ତମେ ନାଇଁ କହ ଆମକୁ ନିଅ ସେ। କାଁ ବୋଇଲା? ତମେ ନାଇଁ କହ ଆମକୁ ନିଅ। ହଁ, ବୁଲୁଛେ ନେ ମୁଁ। ନି ଫୁଲ ଗୋ ମା, ଇ ପୁରା ମୁରା ଯେ ଫୁଲ ଫାଟିକରି ମରୁଛନ୍ ନା ଗୋ। ତତେ ସରମ ନି ଗୋ ଯାଉ। ହଁ, ନା ଗୋ ପିଲା, ହଁ। ନନୀ ଲୋ। ବାବା। ହେ ପଲାଯା ରେ ହରି, ମୋର ନିକୁଞ୍ଜ ବିହାରୀ। ପଲା ରେ ପଲା ନନ୍ଦର ବଲା, ମହତ ଦେଲୁ ସାରି ଗିରିଧାରୀ ମୁରାରୀ ହୋ ଗିରିଧାରୀ ମୁରାରୀ। ହେ ପଲାଯା ରେ ହରି ମୋର ନିକୁଞ୍ଜ ବିହାରୀ, ପଲାଯା ରେ ହରି ମୋର ନିକୁଞ୍ଜ ବିହାରୀ। ପଲା ରେ ପଲା ନନ୍ଦର ବଲା, ମହତ ଦେଲୁ ସାରି ଗିରିଧାରୀ ମୁରାରୀ ହୋ ଗିରିଧାରୀ ମୁରାରୀ। ଏ ସଞ୍ଜ ବେଲାକେ କଦମ ତଲେ ଶ୍ୟାମ ରେ, ବଇଁଶୀ ବଜେଇ ଡାକସୁ ଥରି ନାମ ରେ। ସଞ୍ଜ ବେଲାକେ କଦମ ତଲେ ଶ୍ୟାମ ରେ, ବଇଁଶୀ ବଜେଇ ଡାକସୁ ଥରି ନାମ ରେ। ନନ୍ଦର ବେଟା ହେ ଗୋ ରସ ଚଟା, ନନ୍ଦର ବେଟା ହେ ଗୋ ରସ ଚଟା, କେତେ ହଟ ହଟା କରୁ ଗୋପୀ ମନୋହାରୀ ଗିରିଧାରୀ ମୁରାରୀ ହୋ ଗିରିଧାରୀ ମୁରାରୀ। ଚିନା ଗୋ ମାମୁ, ଇଟା କହିଲେ ତୁମକେ ଯିବ ଗୋ ବାବୁ? ଆଗୋ ଯିବାଟା ତ ପହଲା କହ ତ ଗୋ। ସଇଁ ସତେ ଯିବ ବୋଲେ। ଯିବ ବୋଲେ କହିଦେମୁ ଗୋ ପିଲା। କେନକେ ଯିମୁ ମାମୁ? ତମର ଘରକେ ଗୋ। ମାମୁ ମାଇଁ ଘରକେ ଆସଲେ କାଲି କେନକେ? କେ ତମର ମାମୁ ଘରକେ ଆଇଛ ଗୋ? ମୋର ଚନ୍ଦ୍ରସେନା ମାମୁ ଘରକେ ଆଇଛୁ। ମା ଗୋ, ତୋର ଚନ୍ଦ୍ରସେନା ମାମୁ ତ କିଚିରି କରି କାଲିକା ପଡ଼ିଛେ ଡ୍ୟାମ ତଲେ ଯେ ବଟୋ ରୋଟୋ ହେଇକରି ମରିଛେ। ଆଗୋ, ଆଇ ବେଲବୁଡ଼ାକେ ଦେଖଲୁ, ଜାନଛ? କେତେବେଲେ? ବେଲବୁଡ଼ାକେ ଦେଖଲୁ ଯେ କାଁ ବୋଇଲେ ଜାନଛ? କାଁ ବୋଇଲେ ଗୋ? ଗଞ୍ଜା ଯିବ ଘରକେ, ବୁଲି କରି ଆଇବ ବୋଇଲେ। ହୟ। ବୁଲି କରି ତ ଆଇବ, ଦହି ମହି କରି ଖାଇବ, ଜାଣା ଅଛେ ସବୁ, ସବୁ, ସବୁ ପରଛା। ଆଗୋ ବାବୁ, ସତେ କେ? ତୁମର ଚନ୍ଦ୍ରସେନା ମାମୁ ଫୋନ କରିଥିଲେ ଗୋ। ହଁ। ପହେଲାରୁ ସେ ପହେଲା ପହେଲା ଫୋନ କରିଥିଲେ। ହୟ। ମୁଇଁ ଇହାଦେ ଆଇବେ କେଁ ବୋଲୁଥିଲି, ନି ଆସନ୍। ହୟ ଲୋ। ସତେ। ସେଥିର୍ ଲାଗି ବୋଲି କରି ଯେନ୍ ମଠିଆ ଗୁଟେ ରଖିଛେ ଭଞ୍ଜା। ହୟ। ହେ ମଠିଆକେ ନେ ଫଟାବ। ଏ କାଁ ବୋଲଛୁ? ହେ ମଠିଆକେ ନେ ଫଟାବ ବୋଇଲେ ବୋଲଛେ ମୋର୍ ମାମୁ। ମାମୁ ନାଇଁ ନ ରେ, ମାମୁ ବାହାରିଥିଲେ ନାଇଁ ବୋଇଲେ ମାମୁକେ। ମାମୁ କହିଥିଲେ ବୋଲଛେ। ମାମୁ ଦୁର୍କାନ ହୋଇଥିଲେ ପରେ। ହେଟା ତ କହୁଛେ। ହଁ, ମାମୁକେ ହସ୍ପିଟାଲ। ଆଗୋ ଶୁଣ ନନ୍ଦ ସୁତ ତୁମେ ପ୍ରଶ୍ନର ଉତ୍ତର, ଯାହା ପଚାରିଲ ଶୁଣ ତୁମେ ଚକ୍ରଧର। ସତୀ। ହେ ଶୁଣ ନନ୍ଦ ସୁତ ତୁମେ ପ୍ରଶ୍ନର ଉତ୍ତର, ଯାହା ପଚାରିଲ ଶୁଣ ତୁମେ ଚକ୍ରଧର। ରାବଣ ଯେତେବେଲେ ମତେ ଚୁରେଇ ନେଲା, ରାବଣ ଯେତେବେଲେ ମତେ ଚୁରେଇ ନେଲା, ହେ ଗୁରୁବାର ସେଦିନ ଗୋ ହୋଇଥିଲା ଭଲା, ଗୁରୁବାର ସେଦିନ ଗୋ ହୋଇଥିଲା ଭଲା, ତେତେଲ ଗଛଠାନୁ ରାବଣ ଚୁରେଇ ଯେ ନେଲା, ତେତେଲ ଗଛଠାନୁ ରାବଣ ଚୁରେଇ ଯେ ନେଲା। ଶୁକ୍ଲ ପକ୍ଷ ଗୁରୁବାର ହୋଇଥିଲା। ଆଗୋ ମାଘ ମାସ ଶୁକ୍ଲ ପକ୍ଷ ଗୁରୁବାର ହୋଇଥିଲା। ସେଦିନେ ରାବଣ ଗୋ ମତେ ଭିକ୍ଷା ମାଗି ଗଲା। ମାଘ ମାସ ଶୁକ୍ଲ ପକ୍ଷ ଗୁରୁବାର ହୋଇଥିଲା। ସେଦିନେ ରାବଣ ଗୋ ମତେ ଭିକ୍ଷା ମାଗି ଗଲା। ଭିକ୍ଷା ମାଗି କରି ରାବଣ ଚୁରେଇ ଯେ ନେଲା। ଅଶୋକ ବନରେ ଯାଇ ପ୍ରବେଶ ହୋଇଲା। ଅଶୋକ ବନରେ ଯାଇ ପ୍ରବେଶ ହୋଇଲା। ନନୀ ଲୋ, ନନୀ ଲୋ, ବାବୁ ଘରେ କାଁ ବୋଲୁଥିଲେ? ଆଗ ବର୍ଷେ 2 ମାସ ଅଶୋକ ବନରେ ରଖିଲା। ବର୍ଷେ 2 ମାସ ଅଶୋକ ବନରେ ରଖିଲା। ଶିଶୁପା ବୃକ୍ଷ ତଲେ ମା ରାବଣ ରଖିଥିଲା। ଏ ନନୀ, ଯେତେବେଲେ ରାବଣ ଚୁରେଇ ଆସିଥିଲା ସୀତାକେ, ଯେତେବେଲେ ଆମେ ଗୁଟେ ପଞ୍ଚବଟୀ ବନେଇ କରିଥିଲୁ, ପଞ୍ଚବଟୀ ବନର ସେନେ ଗୁଟେ ତେନ୍ତୁଲି ବୃକ୍ଷ ଥିଲା। ଯେ ତେନ୍ତୁଲି ବୃକ୍ଷରେ ଚୁରେଇ ନେଇକି ରଖିଛେ ଶିଶୁପା ବୃକ୍ଷ, ମାନେ ଶିଶୁ ଗଛ ତଲେ ରଖିଛେ। ସେନ କାଣା ହେଇଛେ ନନୀ? କାଣା ହେଇଛେ ଲୋ? ଆଗ ବର୍ଷେ 2 ମାସ ଅଶୋକ ବନରେ ରଖିଲା। ବର୍ଷେ 2 ମାସ ଅଶୋକ ବନରେ ରଖିଲା। ଶିଶୁପା ବୃକ୍ଷ ତଲେ ମା ରାବଣ ରଖିଥିଲା। ବର୍ଷେ ଭିତରେ ହନୁମନ୍ତ ତହିଁ ପହଞ୍ଚିଲା। ରାମଙ୍କର ରତ୍ନ ମୁଦି ସୀତାଙ୍କୁ ଯେ ଦେଲା। ରାମଙ୍କର ରତ୍ନ ମୁଦି ସୀତାଙ୍କୁ ଯେ ଦେଲା। ନନୀ, ଯେତେବେଲେ ନେଇକି ରାବଣ ରଖିଛେ ଅଶୋକ ବନେ, ହଇଲୋ। ସୀତାକେ ନୁରବାର ଲାଗି କିଏ ଯାଇଥିଲେ? କିଏ ଯାଇଥିଲେ? ସେ ହନୁମାନ ଗଲେ। ହଁ। ଯେତେବେଲେ ହନୁମାନ ଯାଇକରି କହିଲେ, ହଁ, ସୀତା ମାତାକେ କହିଲେ ଯେ ମତେ ରାମଚନ୍ଦ୍ର ଭଗବାନ ପଠେଇଛନ୍ ବୋଲି। ହଏ। ସେ ଜାଗାରେ ସୀତା ବିଶ୍ୱାସ ନାଇଁ କଲେ। ସତେ କେଁ ଲୋ? କାଏଁଥି ଲାଗି ନନୀ? କାଏଁଥି ଲାଗି? ସୀତା ତ ହନୁମାନକେ ନାଇଁ ଦେଖି ତାଲି। ହଏ। ଆର୍ କେନ୍ ହିସାବେ ବିଶ୍ୱାସ କରିବେ? ସତ୍ କଥା। ଯେତେବେଲେ ବିଶ୍ୱାସ ନାଇଁ କଲେ, ହଁ, ସେନ ତାଙ୍କର ପରିଚୟ କାଣା ଦେଇଥିଲେ? କାଣା ଦେଇଛନ୍? ସେହି ରାମଙ୍କର ରତ୍ନମୁଦି ପରିଚୟ ଦେଇଥିଲେ। ସତେ କେଁ? ଯେ ସୀତା ବିଶ୍ୱାସ କଲେ, ହଁ, ଯେ ପ୍ରକୃତରେ ମୋର ସ୍ୱାମୀ ପଠେଇଛନ୍ ବୋଲି କହି। ସତେ କେଁ? ନନୀ ଲୋ, ୱାଓ, ୱାଓ। ସେନୁ ଯେତେବେଲେ ଯାଇକରି କହିଲେ ରାମଚନ୍ଦ୍ର ଭଗବାନକେ ହନୁମାନ, ହଁ, ଯେ ସୀତାକେ ତ ନେଇକି ରାବଣ ଅଶୋକ ବନେ ରଖିଛେ। ହଁ, ହଁ। ଆର୍ ରାବଣକେ ମାରିକି ସୀତାକେ ଆନବାରକେ ପଡବା। ହଁ, ହଁ। ସେନ କାଣା କରବାକେ ପଡବା ବୋଲେ ଜାଣିଛ? କାଣା କରବାର ପଡବା? ଆଗ ରାବଣକୁ ରାମ ପରେ ମାରିବାର ପାଇଁ। ରାବଣକୁ ରାମ ପରେ ମାରିବାର ପାଇଁ ସେତୁ ବନ୍ଧ ଗୁଟେ ତହିଁ ବାନ୍ଧିଲେ ଗୋସାଇଁ। ଲିଙ୍ଗ ଗୁଟେ ତହିଁ ସେନେ ସ୍ଥାପନ ଯେ କଲେ, ରାମେଶ୍ୱର ଲିଙ୍ଗ ବୋଲି ତା ନାମ ଯେ ଦେଲେ। ରାମେଶ୍ୱର ଲିଙ୍ଗ ବୋଲି ତା ନାମ ଯେ ଦେଲେ। ଯେ ନାହେଲେ ନନି, ଯେତେବେଲେ ସେଇ ସେତୁ ବନ୍ଧ ବାନ୍ଧି କରି ହଏ ଲୋ। କହିଛେ ଗୋ, ଆଇ ନେଚର କହିଛେ। ଏ ନନି, ଯେତେବେଲେ ସେତୁ ବନ୍ଧ ବାନ୍ଧିଦେଲେ, ତାପରେ ରାମ ରାବଣର ଯୁଦ୍ଧ ଚାଲଲା। ଯେତେବେଲେ ରାମ ରାବଣର ଯୁଦ୍ଧ ଚାଲଲା, ରାବଣର ବଂଶ ସବୁ ତ ମରିଗଲେ, ଲାଷ୍ଟକେ ରହିଲେ ରାବଣ। ସେନ କାଣା ହେଇଥିଲା ନନି? ଆଗୋ ରାବଣକୁ ରାମ ପରେ ମାରିଲେ ଗୋସାଇଁ। ରାବଣକୁ ରାମ ପରେ ମାରିଲ ଗୋସାଇଁ। ଲଙ୍କା ଠାରୁ ମତେ ଯେ ଆଣିଲେ ସେ କହ୍ନେଇ। ଏହି କଥା ମନେ ସତେ ସନ୍ଦେହ ନାଇଁ ଭାବିବ, ମହାନାଟକ ରାମାୟଣକେ ଯାଇଣ ଦେଖିବ, ମହାନାଟକ ରାମାୟଣକେ ଯାଇଣ ଦେଖିବ। ଆଗୋ ବାବୁ, ତୁମର ଘରେ ତୁମେ ଫିରି ଯାଅ ନା ପିଲା। ଆଗୋ ମାଇ। ତୁ ଏତେ ଆଗୋ ମାଇ। ତତେ ନେ ରେ। କାଁ ହେଲା, ପଲଉଛୁ କେଁ? ପଲେଇ ଆଇଛୁ ଏଠାନକେ। ଯେ ଶୁନ ତ ପିଲା, ଯେ କେନ୍ତା ମାଇ ଘରକେ ରସାମା ବୁଲଛେ?